ଲୋ ଇ ଲୋକେ। ଏ ଇ ଲୋକେ, ଆସ ଲୋ ଇ ଲୋକେ। ଏ ମକରା, ଇଦି ଆସ ଲୋ ଇଦି। ଏ ଇ ଲୋକେ, ଆସ ଲୋ ଇ ଲୋକେ। କେନ୍ ଲୋକେ ଅଛ ଲୋ? ଭାଇ ଖାଇ। ଦି ଭାଇ ଖାଇ। ଦି ଭାଇ ଖାଇ। ଦିଦା ଖାଇ। ନା ହୋ ମକରା, ଉଲକି ହଉଛେ ହୋ। ନା ହୋ ମକରା, ଇଟା ହଉଛେ। ଭାଇ ଖାଇ। ହଗୋ, ଇଥି ଲାଗି ଗୋ, ଇଟା ଘରବର ନାଇଁ ହେବାର ଜାନିଛ? ଇଟା ସାଙ୍ଗରେ ଦୁଇ ପିଲାର ମା, ତିନି ପିଲାର ମା, ଚାରି ପିଲାର ମା ହେଲାନ ଜାନିଛ? ମୁଇଁ ଦୁଇ ପିଲାର ମା ହେଲିନ। ଫେର୍ ବି 2 ମାସ ଗଲେ ଉଧାର ବାହାର ହେମି ଜାନିଛ? ନା ହୋ ମକରା, ଆରେ ଏତ୍କି ରାତି କାହିଁ ଆଇଲ ଲୋ? ଦେଖୁଛ, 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 ଭାଇ ଖାଇ କଥା। ନା ହୋ ମକରା, ମୁଡ଼ିଆ ମାରୁଛି। ଏ ମା, ଏନ୍ତା ପୁଲା ଝର୍, ଫର୍ଚା ପେଟି ଲାଗି ଯାଉ। ନା ହୋ ମକରା, ଉଲକି ହଉଛେ। ମାମୁ ଗୋ, ମତେ ତ ତୋର ଭଲ ଲାଗ୍ସି ଗୋ। ଏ ଭଲେ ଥ, ତଲେ ଥ, ପଛାଡ଼େ ଡଲା ଉଲେଇ ଥ, ପାତଲି ପାତଲି ଛେରୁ ଥ, ଉଡ଼ାଇ ମାଇଲି ଟିହା, ଆର୍ ବାବୁ ହେବା କି ନନି ହେବା ଗୋ? ମା ଗୋ, ହେତା ବଲ ବାପୁ। ତୋ ସରମ ନାଇଁ ହୋ? କାଁ ହେଲା ଯେ? ଏ କଥା କହୁଛ ମକର। ହଁ, କାହିଁ ଆଇଛ ଏତ୍କି ନିଶା ରାତି ହୋ ମକର? କାହିଁ ଆସିଛେଁ? ହଏ। ମା ଗୋ, ଗୁଟେ ଲଟେରୀଟେ ଫିଟିଛେ, ଆସିଛେଁ ଲୋ। ଇବା କାହିଁ ଲଟେରୀ ଲୋ? ଏ, ତମର ବହୁଟା ଫିଟିଛେ କଲର ଟିଭି। ହଏ। ତମରଟା ଫିଟିଛେ ନଲା। ହଏ। ଆର୍ ମୋରଟା ଫିଟିଛେ କୁକୁର ବେସର। ହଏ। ଢୁଲିଆଟା ଡଲା, ଜାନିଛ? ତମକୁ ସରମ ନାଇଁ? କାହିଁ କଥା ମାନେ କହୁଛ? ସତେ ଲୋ, ଲଟେରୀ ଫିଟି ଆସିଛେ ନା ଗୋ। ନା ହୋ ମକର। ଓ, ଓ। ଆର୍ କାହିଁ ଆଇଛ ଏତ୍କି ନିଶା ରାତି? ସତେ ଲୋ। ହ୍ୟାଲୋ ବହୁ। କାଁ ହେଲା ଲୋ? ଏ ମକର ଘରେ କାହିଁ ଆଇଛନ୍ ଲୋ ଏତେ ନିଶା? ମକର କାହିଁ ଆସିଛନ୍? ହଏ। ତମର ସେ ମଉସା ପନେ କାହିଁ ଲୋ କାହ୍ନୁ ଯେ? ସେ ବାବୁ ପରେ ମତେ ପରେ ଭଲ ପାଉଛନ୍ ଯେ ହେଥିଲାଗି ପରେ ଆସୁଛନ୍ ଲୋ। ଇଏ ମା, ତମକୁ ନାଇଁ ଲୋ। ତମର ବହୁକେ କହିଛ। କାଁ ବୋଲି କହୁଛ? ହଏ। କାଁ ବୋଲି କହୁଛ? ହେଟା ଗୁଟେ କଥା ଲୋ ମକର। ନିଜର ସ୍ୱାମୀ ଥାଇକରି ନିଜେ ହେନ୍ତା କାମ କରସି, କାଁ ହେସି ଜାନିଛ ଲୋ? କାଁ ହେଇଛେ ରେ? କାଁ ହେସି? ଶୁଣ ଲୋ ଦୂତୀ ମକର, ପର ପିରତିରେ ପାପ ପାର, ପାପ ପାର ଲୋ। ଶୁଣ ଲୋ ଦୂତୀ ମକର। ଭାଇ, ବଢ଼ ଟିକେ। କଷ୍ଟ ହଉଛେ କାଏଁ? ଇ ଗୁଟେ ଗୁଣ ଲାଗି ନିଜର ସାଉଣ୍ଡ ନାଇଁ ଆନଲେ ଆମେ ପ୍ରୋଗ୍ରାମ ନାଇଁ ଆସ। ଶୁଣ ଲୋ ଦୂତୀ ମକର, ଆରେ ପର ପିରତି। ଭଲ ଅଛେ ତ? ଆରେ ପର ପିରତିରେ ପାପ ପାର, ପାପ ପାର ଲୋ। ଏ ପର ପ୍ରୀତିରେ କି ଲାଭ ତୋର ମକର ଲୋ। ମାମୁ ଗୋ, ଥଣ୍ଡା ଥଣ୍ଡା, କୋଲ୍ଡ କୋଲ୍ଡ। ଶୁଣ ଲୋ ଦୂତୀ ମକର, ପର ପିରତିରେ ପର ପ୍ରୀତିରେ କି ଲାଭ ତୋର ମକର ଲୋ। ପର ପ୍ରୀତିରେ କି ଲାଭ ତୋର ମକର। ସତ୍ତା ଅଧୀନ କରେ, ଅଧୀନ କରେ। ସାତ ଜନ୍ମ ନରକ ଭୋଗ କରେ ସଜନୀ। ରହ, ରହ। ମା ଗୋ, ଇ ଆମର ବଘାପାଲିରେ ଗୋ। ହଁ। ବାହାଲା ଗୋ ଜ୍ଞାନୀଟେ। ବଘାପାଲି ନାଇଁ, ସେ ବଘାପାଲି। ବଘାପାଲି। ହଏ, ଜ୍ଞାନୀଟେ ବାହାଲା ଗୋ। କାଁ ହେଲା ଯେ? ଛି, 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 ଛି। କାଁ ହେଲା, କାଁ ହେଲା, କାଁ ହେଲା? ଆଗୋ, ହାଣି ଖାଇ ଚୁଲି ହଗିଛନ୍। କାଣା? ଇଏ ହେଛନ୍ ମୋର ଜ୍ଞାନୀ, ମା ଗୋ, ମୋର ଜ୍ଞାନୀ। ଆରେ ଛି ଛି ରେ କଞ୍ଚା ପଇଡ଼, ଭାସି ଯାଉଥିଲୁ ମଝା ନଈର, ଚିହ୍ନି ଆଣିଥିଲି ତୋତେ। ହଏ, ହଏ। ଆଜି ପାକୁଆ ଗାଲରେ ମାଉଁସ ଲାଗଲା, ଜବାବ ଦଉଛ ମତେ। ଜଣା ପଡୁଛି ନା। ଯେଉଁ ନାରୀ ଏହା କରେ ଉପବାସ, ଅଭିନୟ କରେ, ଅଭିନୟ କରେ ଲୋ। ସାତ ଜନ୍ମ ନରକ ଭୋଗ କରେ ସଜନୀ ଲୋ। ସାତ ଜନ୍ମ ନରକ ଭୋଗ କରେ ସଜନୀ ଲୋ। ଶୁଣ କରଲୁ। ଓ, ଓ। ଏହିପରି ଦଶାନନ ରାମ ହସ୍ତେ ତାର ଗଲା ଜୀବନ, ଗଲା ଜୀବନ ଲୋ। ମା ଗୋ, ଇ ଗାଁରେ ମତେ ଦେଖିଛନ୍। ମୁଇଁ ଦିନେ ରାନ୍ଧଲେ ତିନ୍ ଦିନେ, ନା ଗୋ କାକି, କକା ଗୋ କକା। ମୁଇଁ ଦିନେ ରାନ୍ଧଲେ ତିନ୍ ଦିନେ, ଜାନିଛ? ଯେନ୍ ଦିନୁ ଇ ଧନ୍ଦା ଧଇଲି, ମା ଗୋ, ଅଚିନ୍ତା ଖାଉଛ, ଅଚିନ୍ତା ଶୁଇଛ, ଜାନିଛ? ମୋର କାଁଟା ଆଉ ନା ଆଗରେ ପଛରେ ପଇସା ମାନେ, ଜାନିଛ? ଆରେ ଏହିପରି ଦଶାନନ, ଆରେ ରାମ ହସ୍ତେ ତାର ଗଲା ଜୀବନ, ଗଲା ଜୀବନ ଲୋ। ଥରେ ଦେଖି ଦେଖ ରାମାୟଣ ସଜନୀ ଲୋ। ଏହିପରି ଦଶାନନ ରାମ ହସ୍ତେ ତାର ଗଲା ଜୀବନ, ଗଲା ଜୀବନ ଲୋ। ଥରେ ଦେଖି ଦେଖ ରାମାୟଣ ସଜନୀ ଲୋ। ଥରେ ରାମ ଦେଖ ରାମାୟଣ ସଜନୀ ଲୋ। ବୁଝିପାରଲ ଲୋ ଭାଇ, ନିଜର ସ୍ୱାମୀ ଥାଇକରି କେନ୍ ବି ନାରୀ ଏନ୍ତା କାମ ନେଇ କରସନ୍ ଲୋ। କାଁ ବୋଲ, କାଁ ବୋଲ? ନିଜର ସ୍ୱାମୀ ଥାଇକରି କେନ୍ ବି ନାରୀ ଏନ୍ତା କାମ ନେଇ କରସନ୍। ମାମୁଁ ଗୋ। କାଁ ହେଲା ଯେ ଏଥିରେ ମରୁଛୁ? ଆଗୋ। ମତେ ହସ ହସମିତା ଲାଗୁଛେ ଗୋ। ହସା ଲାଗୁଛି। ହେଟା ଅଛେ ବୋଲବ? କାଣା? ନା, ନା, ହେଟା ଅଛେ ବୋଲବ? କାଣା ଅଛେ ବୋଲବ? ହେଟା ଅଛେ ବୋଲବ? କାଣା କେ ଅଛେ ବୋଲବ? ଆଗୋ, ଆଗୋ। ହେନ୍ତା ନାଇଁ ସେ ମକର ଲୋ। ତମେ ଯେନ୍ କଥା କେ ହସୁଛ। ଆରେ ପତି ଗୁରୁ ପତି ପରମ ବାନ୍ଧବ। ଏ ପତି ସେବା ନାରୀ ଧର୍ମ। ଆରେ ପତି ସେବା ଯଦି କରିଥିବୁ ଦୂତୀ, ବୈକୁଣ୍ଠେ ପାଇବୁ ସ୍ଥାନ। ତେର ତ ଏତେ ସେତେ ନା, ନା ଗୋ, ମୁଇଁ ସିଧା ସାଧା ଲୋକ୍। ତମେ ଯିବ କି ନାଇଁ ଯିବ? କାଣା? ତମେ ଯିବ କି ନାଇଁ ଯିବ? ଯିମି ମୁଇଁ ଫେର୍। ନାଇଁ ଯାଅ। ତମେ ଗୋଟେ କିଏ ଯେ ତମର ସାଙ୍ଗେ ଯିବି? ବାବୁ ମରିଗଲେ ବନେ ହେବା। କିଏ? ବାବୁ ମରିଗଲେ ବନେ ହେବା। ବାବୁ ମରିଗଲେ ମୋର କାଣା ଯିବା? ବାବୁ ମରିଗଲେ ସାତ ଘାଟେ ରାଣୀ ହେବ। କାଣା? ଭେତର ମୁହଁ କେଭେ ନା ଦେଖବାର ମାସକ ଆଗ 300 ନା। ନାହେଲେ ମୋର ସ୍ୱାମୀ କାଣା ନାଇଁ ନା ଯେ, ମୋର ସ୍ୱାମୀ ବୋଲେ ସିନା ମୁଇଁ ସିନା ରାଣୀ ହେମି। ମା ଗୋ, ମୋର ସ୍ୱାମୀ, ହେଟା ଅଛେ ବଲବ କାଁ ଗୋ? ନେଇ ନ। ଅଛେ? ହେ ଡଙ୍ଗରା ବେଲ ପାତ୍ର କୁଆ କାଇଁ ସଦେ ଯାଉଛେ? ଏ ତୁଇ ମିଛେ ମିଛେ ସାଙ୍ଗେ ମିଶୁଛୁ, ମୋର ସ୍ୱାମୀର ନାଁରେ ଟିକେ ବି ପଦେ ନାଇଁ କହବୁ। ଏ ବିଶ୍ୱାସର ବିଷ ଦେଉଛୁ, ମିଛେ ମିଛେ ସାଙ୍ଗେ ମିଶୁଛୁ, ମୋର ବିଶ୍ୱାସର ବିଷ ଦେଉଛୁ। ଦୁତିକା। କାଣା କଲୁ ଲୋ? ତୁଇ ମୋର ବିଶ୍ୱାସର ବିଷ ଦେଇଲୁ, କାଣା ପାଏଲୁ ଲୋ? କାଣା ପାଏଲୁ? ମାମୁଁ ଗୋ। ମିଛେ ମିଛେ ସାଙ୍ଗେ ମିଶୁଛୁ, ବିଶ୍ୱାସରେ ବିଷ ଦେଉଛୁ। ମିଛେ ମିଛେ ସାଙ୍ଗେ ମିଶୁଛୁ, ବିଶ୍ୱାସରେ ବିଷ ଦେଉଛୁ। ଦୁତିକା କାଣା କଲୁ? ବିଶ୍ୱାସରେ ବିଷ ଦେଇଲୁ, କାଣା ପାଏଲୁ? ବିଶ୍ୱାସରେ ବିଷ ଦେଇଲୁ, କାଣା ପାଏଲୁ? ମକରଲୁ। ୱା, ୱା। ଏ ଛୁଆ ଦିନର୍ ତୁଇ ସାଙ୍ଗ ବୋଲି ଭରସା ମୁଇଁ ତତେ କଲି ଲୋ। ଆଖି ବୁହେଇ ଦେଲୁ ଲୋ ପାରେ। ହେ ମିଛେ ମିଛେ ସାଙ୍ଗେ ମିଶୁଛୁ, ତୁଇ ମୋର୍ ବିଶ୍ୱାସରେ ବିଷ ଦେଉଛୁ। ଦୁତିକା କାଣା କଲୁ ଲୋ? ମୋର୍ ବିଶ୍ୱାସରେ ବିଷ ଦେଇଲୁ, କାଣା ପାଏଲୁ ଲୋ? କାଣା ପାଏଲୁ? ଆରେ ମିଛେ ମିଛେ ସାଙ୍ଗେ ମିଶୁଛୁ, ବିଶ୍ୱାସରେ ବିଷ ଦେଉଛୁ, ମିଛେ ମିଛେ ସାଙ୍ଗେ ମିଶୁଛୁ। ଯେ ରହ ତ। କିଏ କିଏ କାଣା କହେଲ କାଁ? ଆଗୋ, କିଏ କିଏ କାଣା କହେଲ କାଁ? କାଣା ହେଉଛୁ ଗୋ ମା? କାଣା ହଉଛୁ ଗୋ ମା? କେନୁ ଶିଖିଛ? କେନୁ ଶିଖିଛ? ଦୁତିକା କାଣା କଲୁ? ମୋର୍ ବିଶ୍ୱାସରେ ବିଷ ଦେଇଲୁ, କାଣା ପାଏଲୁ? ବିଶ୍ୱାସରେ ବିଷ ଦେଇଲୁ, କାଣା ପାଏଲୁ? ଯେତେ ବି କହେଲେନ, କହେଲେନ, ଆରୁ ହେନ୍ତା କଥା ନେଇ କହନ ଲୋ। ବୁଝବାର୍ ଲାଗି ଚେଷ୍ଟା କର। ତମେ ଯାଇଥିଲେ କାଣା ଅସୁବିଧା ହେଇଥିତା? କାଣା? ତମେ ଯାଇଥିଲେ କାଣା ଅସୁବିଧା ହେଇଥିତା? ମୁଇଁ ଯିମି। ହଏ। ସ୍ୱାମୀ କିଏ ଯେ ତୁମେ ଚିହ୍ନି ନି ପାରବାର୍ ତାର ଲୋ। ଆଗୋ, ସାଙ୍ଗ ସରସା ଲୁକ୍, କରବେ, ଧରବେ, ଯିବେ, ଖାଇବେ, ଏ ବୋଇଲି। ଭାଇ ଖାଇକେ ବୁକବୁକି ମାରୁଛେ ନା ଆଗୋ? କାଣା? ତମକୁ ବୁକବୁକି ମାରୁଛେ। ଏବେ ବିହା ହେଲାନ ଲୋ, ଏବେ ମ୍ୟାରେଜ କଲାନ ଲୋ। କେନ୍ତା ନାଇଁ ଛାଡ଼ି ପାରବାର୍ ତୁମର ଚଲନା, କେନ୍ତା ନାଇଁ ଛାଡ଼ି ପାରବାର୍। କିଏ ତମକେ ସାଥ ଦେବେ ହେମାନେ? କେନ୍ତା ନାଇଁ ଛାଡ଼ି ପାରବାର୍ ଆଗର ଚଲନ ତୁମ, ଆଗର ଚଲନ ଲୋ। ନିଜର ସ୍ୱାମୀ ଥାଇ ମିଲୁ, ନିଜର ପତି ଥାଇ ପର ପୁରୁଷ ଲୋ, କେ ଦେବା ମନ। ମାମୁ ଗୋ, ଏ ମୋ ବଇନି, ଏବେ ବିହା ହେଲାନ ଲୋ, ଏବେ ମ୍ୟାରେଜ କଲାନ ଲୋ, ଏବେ ବିହା ହେଲାନ ଲୋ, ଏବେ ମ୍ୟାରେଜ କଲାନ ଲୋ। କେନ୍ତା ନାଇଁ ଛାଡ଼ି ପାରବାର୍ ଆଗର ଚଲନ, କେନ୍ତା ନାଇଁ ଛାଡ଼ି ପାରବାର୍ ଆଗର ଚଲନ, ସତେ ଆମର ଚଲନ ଲୋ। ନିଜର ସ୍ୱାମୀ ଥାଇ, ନିଜର ପତି ଥାଇ ପର ପୁରୁଷ ଲୋ, କେ ଦେବା ମନ। ନିଜର ପତି ଥାଇ ପର ପୁରୁଷ ଲୋ, କେ ଦେବା ମନ। ଆଗୋ। ତମର ମୁଡ଼େ କାଣା ଜ୍ଞାନ ଅଛି କି ଗୋବର ଅଛି ଲୋ? ସେ ପିଲା ତ ଇତାକୁ କହିଛନ୍। ହେ ଭାଇ ଖାଇ ମୋର ପଛେ ପଛେ, ମୋର ପଛେ ପଛେ ଦୌଡୁଛି। କାଣା? ତମେ ପଲାବ କି ନି ପଲ, ମତେ ଇ କଥା କହ। କାଁ ବୋଇଲ? ପଲାବ କି ନି ପଲ? ତମେ ନାଇଁ ଯିବ? ତମେ ଯିବ କି ନାଇଁ? ଏକ ନମ୍ବର। ମକର ହୋ। ପଲାବ କି ନି ପଲ? ତମେ ନାଇଁ ଯିବ ତ? ଫିରାଲ। କାଣା? କାଣା ଦେଇଛ ଲୋ ମତେ? ମା ଗୋ, ଖର୍ଚ୍ଚା ବର୍ଚ୍ଚା କରି ଆସିଛି ନା ଗୋ? କାଣା? ଖର୍ଚ୍ଚା ବର୍ଚ୍ଚା କରି ଯେନ୍ ଆସିଛି। ଖର୍ଚ୍ଚା ବର୍ଚ୍ଚା କରିକିରି ଆସିଛ? ହଏ। ବିମତଲବରେ ଏନ ତେଲ ପୁଡ଼େଇକିରି ଆସିଛନ୍ କାଁ ଲୋ? ମତେ ଫିରା ବୋଲୁଛ? ଆରେ ରୁହି ମାଛ ବୋଲି ଜାଲ ବିଛିଥିଲି, ପଡ଼ିଲୁ ବୁଢ଼ା କଙ୍କଡ଼ା ଲୋ ଦୂତୀ, ପଡ଼ିଲୁ ବୁଢ଼ା କଙ୍କଡ଼ା। ଏ ରୁହି ମାଛ ବୋଲି ଜାଲ ବିଛିଥିଲି, ତୁଇ ପଡ଼ିଲୁ ବୁଢ଼ା କଙ୍କଡ଼ା ଲୋ ଦୂତୀ, ପଡ଼ିଲୁ ବୁଢ଼ା କଙ୍କଡ଼ା। ମୁଇଁ ତୁଳସୀ ଗଛ ବୋଲି ପାଣି ଦେଉଥିଲି, ତୁଳସୀ ଗଛ ବୋଲି ପାଣି ଦେଉଥିଲି, ତୁଇ ତ ହେଇଗଲୁ ଗଛ ଗଡ଼ା ଲୋ ଦୂତୀ, ହେଇଗଲୁ ଗଛ ଜଡ଼ା। ରୁହି ମାଛ ବୋଲି ଜାଲ ବିଞ୍ଛିଥିଲି, ପଡ଼ିଲୁ ବୁଢ଼ା କଙ୍କଡ଼ା। ଆଗୋ। ଆମର ଏରିଆକେ ନେଇ ଆସ ବୋଲେ ମାନସନ୍। ହେଥି ଲାଗି ଭାଇ ଖାଇ ପିଲା ଛୁଆର ମୁହଁ ନା ଦେଖ। ତୁଳସୀ ଗଛ ବୋଲି ପାଣି ଦେଉଥିଲି, ହେଇ ଗଛ ଜଡ଼ା। ବନ୍ଧୁତା, ବନ୍ଧୁ ବୋଲେ କାଣା ଜାନିଛ? ଶୈଶବେ ବ୍ୟସନେ ଯ ତିଷ୍ଠତି ସ ପ୍ରକୃତ ବାନ୍ଧବାଃ। ହେଟା ତ କହୁଛେ, ସାର ସଂସାର ପର୍ବ ଧର୍ମ ଜୀବ। ଶୈଶବେ ବେଷ୍ଟନଶ୍ଚ ରାଷ୍ଟ୍ରବିଷ୍ଟ୍ରବେ ଯ ତିଷ୍ଠତି ସ ପ୍ରକୃତ ବାନ୍ଧବାଃ। ପ୍ରକୃତରେ ବନ୍ଧୁ କାହାକେ କହେସନ୍ ଜାନିଛ? ଛି ଛି ଲୋ ଦୂତୀ ଲାଜ ଯୋଜନା, ଛି ଛି ଲୋ ଦୂତୀ ଲାଜ ଯୋଜନା। ଆରେ ମନ ଭଣଜା ମୋର, ସେ ମନ ଭଣଜା ମୋର। ନନ୍ଦର କାହ୍ନା ଲୋ, ନନ୍ଦର କାହ୍ନା। ଛି ଛି ଲୋ ଦୂତିଲା ଯୋଜନା। ଛି ଛି ଲୋ ଦୂତିଲା ଯୋଜନା। ଛି ଛି ଲୋ ଦୂତିଲା ଯୋଜନା। ମନ ଭଣଜା ମଙ୍ଗଳ, ମନ ଭଣଜା ମଙ୍ଗଳ, ନନ୍ଦର କାହ୍ନା ଲୋ, ନନ୍ଦର କାହ୍ନା। ଛି ଛି ଲୋ ଦୂତିଲା ଯୋଜନା। ଛି ଛି ଲୋ ଦୂତିଲା ଯୋଜନା। ମକରଲୁ। ଏ ମାନେ ଭଣଜା ମୋହର। ଶୁନି ପାରୁଛ? ହଏ ଲୋ। ତୁମର ବୁଝବାର ଶକ୍ତି ଅଛି କି ନାଇଁ ନ? କାଁ ବୋଇଲ? ଆଗୋ, ଭଞ୍ଜା ଘତା କାହାକେ ମିଲିଛେ ଗୋ? କାହାକେ ମିଲିଛେ? ଲକ୍ଷେଟା ବାଭନର ଗୁଡ଼ଧିବ ଯାହା। ଆର୍ ଗୁଟେ ଭଞ୍ଜା? ଗୁଡ଼ଧିବ ତାର। ନା ଆଗୋ। ଏ ତୋର କଥା ଶୁଣିଲୋ ଦୂତୀ, ତୋର କଥା ଶୁଣିଲୋ ଦୂତୀ, ମତେ ଲାଗୁଛେ ବନା ଲୋ, ଲାଗୁଛେ ବନା। ଛି ଛି ଲୋ ଦୂତିଲା ଯୋଜନା, ଛି ଛି ଲୋ ଦୂତିଲା ଯୋଜନା। କାନ୍ଦୁଛି। ପଟା ମରବଲା ଭାଇ ଖାଇ। ଏ! ପଟା ମରବଲା ଭାଇ ଖାଇ। ଚୁପ୍ କର କହୁଛେ। ହଗୋ, ସାଙ୍ଗ ସରସାଲୁ କରବେ, ଧରବେ, ଜିଇଁବେ, ଖାଇବେ ବୋଲିଛେ। ଇ ଭାଇ ଖାଇକେ ବୋଉ ବୁକି ମାରିଛେ ନା ଆଗୋ? କାଲି ଅପରେସନ କରିଛ? କେନ ଅପରେସନ କରିଛ? ଏ ଛୋଟ ଛଂସା ମଖନ, କିଏ ଶିଖାଲା ଏ ଚଲନ ଲୋ, କିଏ ଶିଖାଲା ଏ ଚଲନ? ରା, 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 ରା। ମା ଗୋ, ହେ ପିଲାର କଥା କହେସ। ପିଲା ଏବେ ଗୋଖାର ହେଲାନ ନା ଗୋ। କାଣା? କିଛି ନାଇଁ ନା, ନା କୁଲି ସୁକୁଲି ପଡ଼ି ଯାଉଛନ୍, ଡେଲି ଖାଉଛନ୍ ମୁକ୍ତୁନ। ଆର୍ ତୁମର ତାହେଲେ ଶୁନ୍ ଟିକେ ବୁଦ୍ଧି କି ନାଇଁ ଖାଇ ଜାନ, ଜାନିଛ? କାଣା? ଚିନ୍ତା ରହିବ। ରାଜା ଘରର ଝିଅ ବୋଲି ଚିହ୍ନୁଛ କି ନି ଚିହ୍ନୁ? ହଏ, ହଏ। ଏ ଛୋଟ ଛଂସା ମଖନ, କିଏ ଶିଖାଲା ଏ ଚଲନ ଲୋ, କିଏ ଶିଖାଲା ଏ ଚଲନ? ତୋର କଥା ଶୁଣିଲୋ ଦୂତୀ, ତୋର କଥା ଶୁଣିଲୋ ଦୂତୀ, ଲାଗୁଛେ ବନା ଲୋ, ଲାଗୁଛେ ବନା। ଛି ଛି ଲୋ ଦୂତିଲା ଯୋଜନା, ଛି ଛି ଲୋ ଦୂତିଲା ଯୋଜନା।